ນະ ເພິ່ນຢູ່ເທິງພຸ້ນ. ທາງເພິ່ນຜັດເຂົ້າພີ່ນ້ອງເນາະ. ເນາະ ນ້ອງສອນກະພາພໍ່ປູກເປັດ ໄປ ໄປ ເຂົ້າໄປເນາະ. ໂອ້ຍ ແລ້ວກໍຂີ່ເປັດເລີຍເນາະ. ໄປ ດຽວນຳໄປເບິ່ງນຳນ້ອງສອນເພິ່ນຢູ່. ໝໍຂັບລາວ ໃສລະ ມາຮອດແລ້ວເນາະ. ໂອ້ຍ ເພິ່ນບໍ່ສະບາຍພີ່ນ້ອງເນາະ. ດຽວ ໃຊ້ລາວຍ່າງບໍ່ໄດ້ ລາວຈົນຊີດ. ເປັນຈັ່ງໃດພໍ່? ເມື່ອຍລູກເອີຍ. ກິນເຂົ້າແລ້ວ? ກິນເຂົ້າ ແຕ່ມັນເມື່ອຍ ຍ່າງບໍ່ໄດ້. ນອນພັກຜ່ອນກ່ອນ ດຽວກິນຫືດກິນຢາແລ້ວກໍຈຶ່ງມານອນພັກຜ່ອນເດີ. ໄປ ໄປ ນ້ອງສອນມາເອົາອັນພວກ ມາຍໍລາວ ລາວໄປບໍ່ໄດ້ນີ້. ມາໂຈະ ມາໂຈະລາວໄປ ຊູແຂນລາວໄປ. ໄດ້ ແຕ່ລາວຊິລົ້ມເຫັນໄໝນີ້ ຈັບລາວແດ່ ລາວຊິລົ້ມນະ. ໄດ້ເນາະ. ຢູ່ ນອນພັກຜ່ອນກ່ອນຈັກເລັກຈັກໜ້ອຍ. ເຂົ້າກິນຢູ່ ເຂົ້າກິນ ຫົວນີ້ກົ້ມເອົາໄວ້. ໜັກຫົວເນາະ. ເມື່ອຍແລ້ວກໍໜັກ ເປັນຫຼອດ. ໂອ້ ຈົນເຫຼືອງ ຍ່າງໜ້ອຍດຽວຈົນໄປພຸ້ນ ເມື່ອຍຕາຍ. ເອົາ ຄ່ອຍໆ ຄ່ອຍ ເມື່ອຍແບບໃດໃດ? ຈັ່ງວ່າ ອັນ ເມື່ອຍແບບໃດ? ນ້ອງສອນ ເມື່ອຍໝົດໂຕນີ້ນະ ເມື່ອຍອີ່ຫຼີນະ. ຍ່າງໜ້ອຍດຽວກໍບໍ່ໄດ້. ແກະເສື້ອແຂນຍາວອອກກ່ອນ ແກະເສື້ອແຂນຍາວອອກໃຫ້ພໍ່ກ່ອນ. ລູກຊ່ອຍແດ່ ໃສ່ເລີຍ. ເຄີຍເປັນບໍ່? ບໍ່ເຄີຍ ໄຂ້ບໍ່ເຄີຍ ຫົວກົ້ມບໍ່ໄຫວ ເຂົ້າຈະກິນຢູ່ໜ້ອຍດຽວ. ເອົານອນລູກ ນອນ ນອນ ເອົາໝອນ ເອົາເສື້ອລະມຸງໃຫ້ເອົາ ເຮັດຕ້ອງສົ່ງແລ້ວກ່ອນ. ເອົາໝອນ ມາແລ້ວກໍເບິ່ງແຂນ ກວດຄວາມດັນ ຄວາມດັນໜ່ອຍ. ມັນໃຈຢູ່ ເນາະ. ແຕ່ເຊົ້ານີ້ເຂົ້າກັບຫຍັງເລີຍເຊົ້ານີ້? ຕອນເຊົ້ານີ້ເຮົາລົງ ເອົາກິນເຂົ້າກັບຫຍັງເລີຍ? ບໍ່ໄດ້ກິນຫຍັງ ກິນແຕ່ ກາເຟ. ກາເຟ. ເຄີຍກິນບໍ່? ເຄີຍຢູ່ ກິນກາເຟກັບມັນຕົ້ນ ເຮົາກິນກັບ ເຄີຍກິນບໍ່ມັນຕົ້ນ? ເຄີຍຢູ່ ກິນນັ້ນນະ ແຕ່ວ່າເຮົາລຸກຂຶ້ນແຕ່ນອນນີ້ນະ ກຳລັງຢາກມອດໄຟນີ້ແຫຼະ. ໄດ້ລົ້ມເລີຍບໍ່? ໄດ້ລົ້ມເລີຍນີ້ ບາດນີ້. ລົ້ມຢູ່ໃນເຮືອນນັ້ນ ໂອ້ ຕື່ນຕາ. ເຈົ້າບໍ່ໄດ້ກິນເຫຼົ້າເລີຍເຊົ້ານີ້ນະ? ບໍ່. ຮະ ແມ່ນ ແມ່ນບໍ່? ມັນຫັນນີ້ ຄືກິນເຫຼົ້າໜ້ອຍໜຶ່ງ. ເຈົ້າບໍ່ກິນເຫຼົ້າ ບໍ່ກິນເນາະ. ເຫຼົ້າກາເຟບໍ່ຖືກກັນໄດ໋. ເຈົ້າເພິ່ນກິນເຫຼົ້າບໍ່ຈັກນ້ອງສອນ? ກິນແລ້ວເຫຼົ້າອອກມານີ້. ຖ້າລາວບໍ່ກິນ ກິນເຫຼົ້າອອກມາໄດ້ໃສຊະ? ກາເຟກັບເຫຼົ້າບໍ່ຖືກກັນໄດ໋. ຈັກຮູ້ຈັກ ເຮົາກິນ ມັນຕີກັນໄດ໋ ກາເຟກັບເຫຼົ້າ. ຂ້ອຍກາເຟກັບມັນຕົ້ນ. ເຫຼົ້າກາເຟບໍ່ຖືກກັນເດ້. ອຸນຫະພູມສູງເນາະ 140/110. ມັນກິນເຫຼົ້າບໍ່? ຫື? ກິນເຫຼົ້າບໍ່? ມັນກໍບໍ່ແນ່ວ່າກິນເຫຼົ້າມັນຊົງສູງ ແຕ່ວ່າເວລາເມື່ອຍ ບາງເທື່ອມັນເມື່ອຍສັ່ນກະໂຕ ບາງເທື່ອເຮົາກິນເຫຼົ້າກັບກາເຟນະ ມັນຕຳກັນເດ້. ມັນຕີກັນເດ້ ກາເຟມັນເປັນຂອງ ມັນກໍເປັນກາເຟອິນຊະນິດໜຶ່ງ ເຫຼົ້າຄືກັນ ເປັນສານເສບຕິດຊະນິດໜຶ່ງຄືກັນ. ເມື່ອເລື່ອງຮ່າງກາຍເຮົາບໍ່ແຂງແຮງເນາະ ພູມຕ້ານທານເຮົາບໍ່ຄືເກົ່າ ແຕ່ເວລາເມື່ອຍເດ້ ແມ່ນຊິສູງຕະຫຼອດ ມັນຊິຕ່ຳຕະຫຼອດ ກໍແມ່ນພູມຕ້ານທານເຮົາມັນ ພູມຕ້ານທານເຮົາຫຼຸດ ມື້ໜຶ່ງເຮົາກໍເປັນຄືກັນ. ຕ່ຳເລີຍ. ກະຊົງເຈົ້າສູງໃດ ໃສ່ສະໂລມບໍ່ໄດ້ ມີແຕ່ກິນຢາແລ້ວຕ້ອງຊົງກ່ອນ. ເດ້ ສອງສາມມື້ເຈົ້າມາກວດຄືນ ມັນຕ້ອງຊົງລົງແລ້ວກໍແລ້ວ. ເທື່ອລະເມື່ອຍ ເມື່ອຍລະເມື່ອຍ ລາວກໍຕ້ອງຊົງລະຂຶ້ນສູງກໍມີ. ເມື່ອຍແລ້ວກິນກາເຟ. ເຈົ້າຕ້ອງສົ່ງເຂົາປົກກະຕິ ບາງເທື່ອ 110/7 ຫຼືວ່າ 100/10 ຫຼືວ່າ 120/8 ມາສົ່ງເຈົ້າຂຶ້ນ 130 ວູບຂຶ້ນມາດຽວ ເຈົ້າກໍເມື່ອຍຄືກັນ ເຈົ້າກໍວິນຄືກັນ ແລ້ວມັນລົງມາດຽວ ເຈົ້າກໍເມື່ອຍຄືກັນນະ. ເຫັນ ອັນນີ້ໃສ່ນ້ຳບໍ່ໄດ້ເດີ ຈະໄປໃສກໍໃສ່ ເພິ່ນບໍ່ໃສ່ໃຫ້. ເຂົາຈະໃສ່ສະໂລມໄປ ຕ້ອງສົ່ງແຮງສູງຂຶ້ນສູງເລີຍ ເຫັນ. ເພາະວ່ານ້ຳເຮົານະມັນ ນ້ຳກໍມັນຢັບຢັ້ງໃຫ້ຕ້ອງສົ່ງຫຼຸດນະ ຄວາມໝາຍນະ ໃຫ້ຕ້ອງສົ່ງແຮງຂຶ້ນສູງ ໃຫ້ຢາບໍ່ຕ້ອງສົ່ງກິນກ່ອນ. ແລ້ວເຮົາບໍ່ກິນເຫຼົ້າ ກິນເຫຼົ້າແລ້ວອອກມານະ ແຕ່ ຈະໂຕະໃຜບໍ່ໄດ້ ໂຕະບໍ່ກິນເຫຼົ້າ ເກີດໄປແລ້ວ ບອກກໍບໍ່ຟັງນະນີ້ແຫຼະ. ຈັກຊິບອກແນວໃດ ຈົນເບື່ອ ຢາກຊິບອກ ມີແຕ່ຢາກຕ້ອງສົ່ງກິນກ່ອນ ຕິດຕາມມັນກ່ອນ ບໍ່ພາເມືອ. ແຕ່ວ່າໃສ່ສະໂລມບໍ່ໄດ້ເດ້ຕອນນີ້ເດີ ວ່າໃຫ້ເພິ່ນກິນຢາລົດຕ້ອງສົ່ງ ແລ້ວໃຫ້ເພິ່ນນອນພັກເບິ່ງກ່ອນເນາະ ນອນພັກ ກິນຢາລົດຕ້ອງສົ່ງ ນອນພັກຜ່ອນກ່ອນ ແລ້ວມາຕ້ອງສົ່ງເຖິງສາມມື້ ລົດຕ້ອງສົ່ງ ເຮົາຕິດຕາມສາມມື້ ຈຶ່ງວ່າ ຄັນມັນລົງຈັ່ງຊິໃສ່ ຈັ່ງໃສ່ນະ ຕ້ອງສົ່ງປົກກະຕິແລ້ວ ບໍ່ເປັນຫຍັງລະໃສ່ໄດ້ນຳສະໂລມ. ຕອນນີ້ຈະໄປໃສເພິ່ນກໍບໍ່ໃສ່. ຢູ່ໄປໂຮງໝໍແພງ ໂຮງໝໍເມືອງກໍບໍ່ໃສ່ ບໍ່ໄດ້ກິນຢາຕິດຕາມຊື່ໆ ມັນຕ້ອງສົ່ງສູງ ເພິ່ນບໍ່ໃສ່ເດັດຂາດເລີຍ. ອໍ ຕອນນີ້ກໍມີແຕ່ກິນຢາລົດຕັ້ງສົ່ງກ່ອນເນາະ ແລ້ວກໍຕັ້ງສົ່ງປົກກະຕິ ກໍຈັ່ງເບິ່ງອີກເທື່ອໜຶ່ງວ່າຊິໄດ້ໃສ່ສະໂລມບໍ່. ຕ້ອງສົ່ງລະສູງ ໃສ່ບໍ່ໄດ້. ເຮົາບັດ ຕອນເຮົາປົກກະຕິ ເຮົາກໍບໍ່ໄດ້ອັນເຊັກສຸຂະພາບເຮົາວ່າ ຕ້ອງສົ່ງເຮົາເປັນໄດ້ປົກກະຕິບໍ່ ຫຼືວ່າຂຶ້ນ ຫຼືວ່າຕ່ຳ ຫຼືວ່າປົກກະຕິຫັ້ນນະ ເຮົາບໍ່ໄດ້ໄປເຊັກ. ບັດເປັນອັນນີ້ ມັນເມື່ອຍ ມັນເປັນອັນນີ້ ເຮົາມາເຊັກວ່າ ມັນສູງ ເຮົາກໍບໍ່ຮູ້ຈັກວ່າ ຜ່ານມາລະເປັນຕ້ອງສົ່ງບໍ່ຫັ້ນນະ. ເຈົ້າ ສຸຂະພາບເຮົານະ ເຮົາໄປເຊັກເບິ່ງ. ມີແຕ່ເອົາ ຄືຊາວຢາກສົ່ງມາກິນແລ້ວເນາະ ເຮົາຕິດຕາມມັນກ່ອນເດີ. ໂດຍ ເອົາ ເຮົາກິນເຫຼົ້າເຈັບຫົວກໍຕ້ອງສົ່ງ ສູງກໍມີເທົ່າໂຕນັ້ນ ເຈັບປະສາດ ຢ້ານມັນກິນເຫຼົ້າແລ້ວມັນກິນກາເຟ ແນວນັ້ນ ກິນຄູ່ມື້ມັນກິນເຫຼົ້າແລ້ວ ມື້ມັນພັກຜ່ອນແລ້ວມັນກິນກາເຟອີກບາດນີ້. ເນາະ ເນາະ. ເອີຍເນາະ ເບິດຜູ້ໜຶ່ງແລະຜູ້ໜຶ່ງບາດນີ້. ເອົາ ພີ່ນ້ອງເນາະ ເລື່ອງພໍ່ຕູ້ນະ ກໍຍັງຕົກໃຈຢູ່. ໂດຍ ສະບາຍດີເດີ. ໂດຍເນາະ ມີບໍ່ເງິນຄຳຈ່າຍເກີດຄ່າຢາ? ມີຢູ່ ເງິນທີ່ເຂົາເອົາໃຫ້. ເອົາເນາະ ຄືຊິບໍ່ໜັກປານໃດດອກ ໃຫ້ເພິ່ນກິນຢາແລ້ວ ໃຫ້ນ້ອງເພິ່ນ ໃຫ້ເພິ່ນນັ້ນເບິ່ງອາການ. ກິນເຫຼົ້າຫຼາຍໂພດ ກິນບໍ່ໄດ້ພັກເລີຍ. ບັດມື້ໃດທີ່ມັນບໍ່ມີເງິນນັ້ນ ຊື້ກິນກາເຟອີກ. ແກ້ຄຽດ ແກ້ແບບ ແກ້ເຫຼົ້ານັ້ນ ແບບບໍ່ຢາກເຂົ້າແລ້ວກິນກາເຟ. ແລ້ວມັນກໍຕຳກັນ ບາດນີ້ຕາຍເລີຍຄົນ. ຊິໄປວ່າເພິ່ນ ເພິ່ນເປັນພໍ່ນ້ອງເອີຍ ບາບເດ້. ເອົາ ລໍເບິ່ງອາການເພິ່ນອີກຈັກໜ້ອຍພີ່ນ້ອງເນາະ ທາງເຮົາກໍນັ່ງຈັກໜ້ອຍກ່ອນເນາະ. ພີ່ນ້ອງເນາະ ເປີດຄລິບເປີດພາບມາອີກ ບາດນີ້ກໍຢູ່ບ້ານຊ່ອງຂອງນ້ອງຊອນພີ່ນ້ອງເນາະ. ເອົາ ລາວຢ້ານລົດລາວເສຍເນາະ ເວົ້າບໍ່ໄດ້ເດ້ພີ່ນ້ອງເນາະ ຄົນເຮົາກາງວຽກກາງເວັນກໍຢ້ານນະ. ເອົາ ພໍດີມາຈາກໂຮງແພດໂຮງໝໍກັບນ້ອງຊອນພີ່ນ້ອງເນາະ. ໂດຍເນາະ ທາງໝໍເພິ່ນວ່າແນວໃດ? ເພິ່ນວ່າຢ້ານພໍ່ເຈົ້າກິນກາເຟຫຼາຍກະ ໂອເຄ ເອົາໃຫ້ນ້ອງເພິ່ນອອກມາພີ້ກ່ອນພີ່ນ້ອງເນາະ. ໂອ້ ທາງນັ້ນເພິ່ນບໍ່ໄດ້ມີແບບ ບໍ່ໄດ້ມີຮີດແບບໃສ່ສຳເລັດຮູບເດ້ພີ່ນ້ອງ ເພິ່ນຕ້ອງມາຕັດ ມາຕັດມາເຮັດເອົາອີກ. ເດັກນ້ອຍກໍບໍ່ໄດ້ຢ້ານແຫຼະພີ່ນ້ອງເນາະ. ເນາະ ເພິ່ນຢູ່ເທິງພຸ້ນ. າງນີ້ເພິ່ນຜັດເຂົ້າພີ່ນ້ອງເນາະ. ໄມ້ແປ້ນ ກໍເປັນແບບໄມ້ແປ້ນແບບຄືແຕ່ກີ້ເລີຍນະພີ່ນ້ອງ. ຕາງຕາ ມີເງິນເດືອນນີ້ກໍ ກິນມາກກິນນ້ຳ ເປັນເບິ່ງນີ້ ເປັນເບິ່ງຂວາ ເປັນເບິ່ງຊ້າຍ. ພໍ່ຈະໄດ້ເຊີນນ້ອງສອນ ເພິ່ນນອນເທິງເຮືອນບໍ່? ເອົາ ນ້ຳໃນໄຫຼແລ້ວກໍຫົດຜັກຫົດຫຍ້າບໍ່ບາດນີ້? ທາງແພດໝໍເພິ່ນວ່າໃຫ້ທາງພໍ່ເຈົ້ານອນພັກກ່ອນບໍ່? ໂດຍ ເອົາ ພີ່ນ້ອງເນາະ ກີ້ນີ້ໄປເສຍເທົ່າໃດ? 30 ພັນກີບ. ໂດຍ ໃຄແນ່ພີ່ນ້ອງເນາະ ເສຍ 30 ພັນ ມີແຕ່ພະເຈົ້າແລະເບິ່ງເດີ. ມື້ແລງກໍໄປຊ່ອຍວຽກເພິ່ນລະວ່າ ຫຼືໃດ? ຊ່ອຍລະ. ງານໄປຊິບໍ່ຊ່ອຍ ນີ້ເຂົາຍັງໄປໄຮ່ເດ້ ເຂົາຍັງບໍ່ໄດ້ເມືອ. ຖ້າເພິ່ນມານີ້ຄົນຫຼາຍກວ່ານີ້ອີກເນາະ. ໂດຍ ເຂົາໄປໄຮ່ໄປສວນ ໄປກັບປ່ວຍກໍມີ ຫາເງິນ. ນັ້ນແຫຼະ ມີແຕ່ເບິ່ງພໍ່ເຈົ້າແຫຼະຫຼັກໆ ເດີ. ໂດຍ ເພາະວ່າອັນນັ້ນເດ້ ຢ່າໃຫ້ລາວໄປກິນເຫຼົ້າອີກໄດ໋ບາດນີ້ເດີ. ຕົກໃຈເບິດພີ່ນ້ອງເນາະ ມື້ເຊົ້ານີ້. ຊື້ຢາກໍໄດ້ລະ 30 ຊື້ຢານັ້ນຍັງບໍ່ໄດ້ແກ້ໄຂ ຢາພິເສດ ຢາໝໍນັ້ນ ຍັງບໍ່ໄດ້ແກ້ໄຂ. ເພິ່ນເປັນຕັ້ງຊົງເນາະ ຕັ້ງຊົງຂຶ້ນ ຕັ້ງຊົງລົງນີ້ແຫຼະ ຖ້າບໍ່ເພິ່ນກໍບໍ່ໄດ້ຈື່ເພິ່ນເວົ້າຫຍັງຊ້ຳພີ່ນ້ອງເນາະ. ໂດຍ ເອົາ ມີແຕ່ເບິ່ງແຍງທາງຕຸພໍ່ເດີ. ໂດຍ ທາງສາວອອນກໍບໍ່ຢູ່ເຮືອນອີກພີ່ນ້ອງເນາະ ວ່າຊິໄປໂອ້ລົມເລື່ອງນ້ຳ. ທາງນ້ອງເຈືອງເພິ່ນຮຽບຮ້ອຍແລ້ວພີ່ນ້ອງເນາະ ໄປເອົານ້ຳນຳສາວອອນ ດຽວເຮົາຊິຊື້ຖັງໄວ້ໃຫ້ນ້ອງເຈືອງເພິ່ນ. ໂດຍ ສາຍຢາງເທິງຢູ່ ພໍດີນ້ຳໃນກໍເອົານຳສາວອອນກ່ອນ ດຽວສິ້ນເດືອນເຮົາຊິເສຍຄ່ານ້ຳໃຫ້ລາວດອກເນາະ. ເຈົ້າກໍເສຍຕ່າງຫາກເນາະ ນ້ອງຈອນເນາະ. ເດືອນເທົ່າໃດເຈົ້າເສຍ? 70-80 ນີ້. ປະມານ 100 ກວ່າບາດ. ທັງໄຟນີ້ໄດ້ແສນປາຍ. ແສນປາຍ. ເອົາ ມີແຕ່ຊິເຂົ້າໄປຫາສາວອອນສອງຮອບພີ່ນ້ອງເນາະ ມື້ນີ້ແຕ່ເຊົ້າ ແຕ່ທ່ຽງ ແຕ່ບ່າຍນີ້ກໍຍັງບໍ່ເຫັນລາວຢູ່. ມື້ວານນີ້ກໍໄປຫາໜໍ່ໄມ້ ມື້ນີ້ບໍ່ເຫັນເນາະ ບໍ່ໄດ້ຢູ່ຊື່ໆ ອີ່ຫຼີລາວກໍໄດ້. ຄືວ່າແລ້ວ ລາວຮັບຜິດຊອບລູກຕັ້ງວ່າສີ່ຄົນພຸ້ນເນາະ. ເອົາ ຢາຍຊິຕົ້ນມັນແນ່ ຫ້າຄົນເລີຍບາດ. ລາວກໍຕັດຢູ່ແລ້ວຕົ້ນມັນ ຂ້ອຍກໍຕັດແຕ່ເຄິ່ງໜຶ່ງ. ເອົາ ພີ່ນ້ອງເນາະ ກໍມີແຕ່ໃຫ້ທາງນ້ອງເຈືອງເພິ່ນໄປເອົານ້ຳເນາະ ນ້ອງເຈືອງເພິ່ນກໍໄປເອົາແລ້ວແຫຼະ ນ້ຳໃນກະຖັງຟ້າກັບໃນນ້ຳເພິ່ນ. ໂດຍ ມີແຕ່ຮູ້ກັນວ່າ ມີແຕ່ສິ້ນເດືອນສິ້ນດາວມາ ເຮົາກະເອົາເງິນໄປໃຫ້ທາງສາວອອນເພິ່ນເສຍຄ່ານ້ຳ ສ່ຳນັ້ນແຫຼະພີ່ນ້ອງເນາະ. ໂດຍ ເພາະວ່ານ້ອງອາເຈືອງເພິ່ນໄປແລ້ວມື້ວານນີ້ ມື້ວານນີ້ກະເພິ່ນກະຮູ້ແລ້ວເນາະ. ໂດຍ ນ້ອງອາເຈືອງເພິ່ນໄປເປີດເອົາເຕັມຖັງຟ້າແລ້ວເນາະ. ເຕັມຖັງຟ້າກະ ເປີດຄ່ອຍ ມັນປະຢັດຄືກັນ. ອັນນີ້ສາຍຢາງສາວອອນຮອດສວນເລີຍ ສາຍຢາງສາວອອນນະ ພໍດີຮອດເຮືອນນ້ອງອາເຈືອງເລີຍ. ຕາຍ. ພໍດີເປີດເອົາເນາະ ຖັງໜຶ່ງກໍປະມານ 5 ນາທີ 10 ນາທີກໍເຕັມແລ້ວພີ່ນ້ອງເນາະ ຖັງຟ້າໃຫຍ່ນະ. ມີແຕ່ຊິຊື້ຖັງຄຸດຳມາເພີ່ມໃຫ້ນ້ອງເພິ່ນເນາະ. ແລ້ວກະຂອງຫຼິ້ນນ້ອງພະລັກເພິ່ນຕື່ມອີກຈັກໜ້ອຍໜຶ່ງພີ່ນ້ອງເນາະ. ເອົາ ມີແຕ່ໃຫ້ນ້ອງສອນເພິ່ນກະ ແລະ ຊ່ອຍວຽກຊ່ອຍງານ ແລ້ວກະຢ່າລືມຍ່າງມາເບິ່ງພໍ່ນຳເດີເນາະ. ໂອ້ຍ ພີ່ນ້ອງເນາະ ເທິງຕົວພໍ່ເພິ່ນຕັ້ງເຄື່ອງລົດ ວ່າຊັ້ນຊະ ລົດແຮງ. ຕອນແລກວ່າຊິພາເພິ່ນໄປໃສ່ສະໂລມບໍ່ນ້ອງ? ໃສ່ສະໂລມ. ໝໍເພິ່ນວ່າໃສ່ບໍ່ໄດ້ເດ້ເນາະ. ໃສ່ບໍ່ໄດ້. ໝໍເພິ່ນວ່າເພິ່ນ ກິນເຫຼົ້າແລ້ວກໍກິນກາແຟ ເລີຍມັນສັ່ນ ມັນມີຄາເຟອີນນະພີ່ນ້ອງເນາະ ມີຄາເຟອີນໃນກາແຟມັນກໍເຮັດໃຫ້ສັ່ນ. ໂດຍ. ໃນເຫຼົ້າກໍບາດນີ້ມີສານເສບຕິດ ຈັ່ງຈະເພິ່ນເວົ້ານະເນາະ. ເທື່ອກໍໝົດມື້ມັນກິນກາແຟສາມຊອງ ມັນບໍ່ໄດ້ກິນເຂົ້າ ກິນເຫຼົ້າອີກ ບາດນີ້ຢ້ານເປັນ. ໂອ້ ເຫຼົ້າມັນໄໝ້ໂຮງກະເພາະແທ້ໆໄດ໋. ມັນມັກອີ່ຫຼີກິນເຫຼົ້າ ຈັກຊິບອກແນວໃດ. ເຈົ້າບໍ່ມັກ ຈົນຊິເບື່ອ ຢາກຊິບອກມັນ. ເອີ ກໍຢ່າເພິ່ນແຫຼະເນາະ ກໍມີແຕ່ເບິ່ງເອົາແຫຼະ. ບອກບໍ່ໃຫ້ມັນກິນນີ້ ມັນເປັນກໍລຳບາກລູກນີ້. ແມ່ນແຫຼະ. ມັນບໍ່ໄດ້ໄປນັ້ນໄປນີ້ດອກ ເຮົານີ້ໄປຢູ່ນັ້ນໄປຢູ່ນີ້. ຊິບາບເດ້ ເວົ້າຫຼາຍກໍໄດ້ ເວົ້າຫຼາຍກໍບໍ່ດີ. ໄປຫາໝໍຢູ່ບ້ານເຮົາພຸ້ນ ຂ້ອຍໄປຫາຢູ່ປ່າພຸ້ນ. ໂອ້ ໄປຫາເຂົາ ເຂົາໄປຢາມແຮວ ຂ້ອຍໄປຫາແຕ່ເຊົ້າ ອັນ ໂອ້ ຄັນເຈົ້າເຫັນຕອນນັ້ນຄືຊິຄັກຢູ່. ຫົວລະບາດບໍ່? ເອີ ຂ້ອຍໄປຫາໝໍ ໄປຫາໝໍແບບໝໍເປົ່າ ໝໍແບບເຂົາໃຫ້ຢາແລ້ວຂ້ອຍກໍເມືອ. ລາວໄປຫາຫຍັງ ໄປຫາໄປຢາມແຮວລາວ. ໂດຍ. ຂ້ອຍຂີ່ລົດຈັກຂ້ອຍໄປພຸ້ນ ໄປມື້ເຊົ້າ. ລາວໄປຢາມກັບລາວຫັ້ນບໍ່? ລາວ ອໍ ຢາມແຮວ ຢາມແຮວໝູປ່ານີ້. ເອີ ຢາມແຮວໝູປ່າ. ມື້ເຊົ້ານີ້ຂ້ອຍໄປ. ເອົາ ມີແຕ່ເບິ່ງແຍງແພງກັບເພິ່ນນັ້ນແຫຼະເດີ ເພິ່ນກໍເຖົ້າແລ້ວເນາະ ອ້າຍກໍຊິໄປທາງອື່ນກ່ອນ. ໂດຍ ສະບາຍດີເດີ. ໂດຍເນາະ ເອົາ ໃຫ້ນ້ອງໄປຊ່ອຍວຽກຊ່ອຍງານເພິ່ນກ່ອນພີ່ນ້ອງເນາະ ເພາະວ່າບໍ່ມີໃຜຢູ່ແລ້ວບັດນີ້ໃນເຮືອນເພິ່ນເນາະ. ໂດຍ. ຕອນນັ່ງກິນເຂົ້າຢູ່ນີ້ກໍບໍ່ຮູ້ຊ້ຳເນາະ. ເອົາ ມີແຕ່ສູ້ໆນ້ອງເດີ ອ້າຍໄປກ່ອນເນາະ. ໄປ ໄປພີ່ນ້ອງ ໄປ ເຮົາກໍໄດ້. ໂອ້ຍ ບໍ່ ຫາສາວອອນເພິ່ນບໍ່ໄດ້ຢູ່ເຮືອນພີ່ນ້ອງ ຈັກເພິ່ນໄປໃສ. ເອົາ ເຮົາກໍມີແຕ່ຊິໄປທາງອື່ນກ່ອນແລ້ວບັດນີ້ເນາະ. ບ້ານສະແລວພີ່ນ້ອງເນາະ. ເຄີຍອັນ ເອົາອັນຖົງຍັງຊີບໄປໃຫ້ເພິ່ນຢູ່ອາຍະກໍໄດ້ພີ່ນ້ອງເນາະ. ເພິ່ນກໍຍ່າງຫັນແຮງຢູ່ໄດ໋ ແຕ່ວ່າລູກຫຼານເພິ່ນບໍ່ຄ່ອຍມາເບິ່ງແລວແລເບິ່ງແຍງຊື່ໆເນາະ. ເອົ້າ ສຳລັບຄລິບນີ້ທາງບ່າວເຜິ້ງກໍຊິຂໍຕົວລ່ຳລາກ່ອນພີ່ນ້ອງເນາະ. ພົບພໍ້ກັນຄລິບໜ້າເດີພີ່ນ້ອງເດີເນາະ. ສຳລັບຄລິບນີ້ລາແລ້ວ ຢູ່ດີມີແຮງເບິດສູ່ຜູ້ຄົນທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງຫຼາຍໆຄືເກົ່າເນາະ. ໄປລະພີ່ນ້ອງ ສະບາຍດີເຈົ້າ.